ນະຄອນລາຊ 5 ແຖມ 5 ມັນຈະເປັນ ກາລະສິນ ມັນຈະເປັນຫົວໃຫຍ່ 62 ເນາະ ຈະໄປຂາຍ ເດີນທາງ ເດີນທາງບັດນີ້ ຖົງ 150,000 ເຮົາບໍ່ໄດ້ຂາຍ ຊິໄປໃສເນາະ ແບບເກົ່າ ເຮົາບໍ່ໄດ້ເຮັດແລ້ວ ຄັນລູກຄ້າຊິເອົາກໍລົບກວນຂໍຊື່ທີ່ຢູ່ເບີໂທຈັດສົ່ງໃຫ້ເຈົ້າ. ກວ້າງຮອດພີ້ເລີຍບໍ່? ສະບາຍດີເດີ ຍາວແຮງ ສະບາຍດີພໍ່ແມ່ ຄົນລະອັນບໍ່? ສຸຂູສຸຄົນເນາະພີ່ນ້ອງ. ໂອ້ ໂຮງພະຍາບານລາຊະພຶກບໍ່ບັດນີ້? ເປີດຄລິບມາກໍຝົນຕົກຝົນລິນເນາະບັດນີ້. ຂັບລົດຍາກ ຝົນຕົກ. ຂັບຕໍ່ໄປບົນຖະໜົນຫຼັງສູນລາຊະການອີກ 1 ກິໂລເມດ. ອ້າວ ໂອເຄ ພີ່ນ້ອງເອີຍເນາະ ມາບັດນີ້ກະກຳລັງເດີນທາງກັບ ພີ່ນ້ອງເອີຍ ຊິໄດ້ກັບເມືອບ້ານຕັ້ງຫຼັກໃໝ່ກ່ອນ. ລາກ່ອນເດີ ຂອນແກ່ນ. ເຈີກັນໃໝ່ວັນຈັນ. ເຊົາແລ້ວ. ອັນຫາຍດີແລ້ວເນາະ. ໂດຍ. ໄປຫາຄຸນພະຍາບານ ຄຸນພະຍາບານໃຫ້ບອກວ່າ ກັບ ກັບ. ຕໍ່ແຫຼະ. ກັບ ກັບ ອັນນີ້ກັບບ້ານເຮົາ. ຝົນຕົກລິນເນາະ. ມາຜິດມື້ມື້ນີ້. ມາຜິດທ່ຽວ. ໂດຍ. ເປັນວັນຢຸດ. ຖືວ່າເຮົາ ເວລາເຊົາຮ້ອນແຕ່ມື້ວານນີ້ ໂອ້ຍ ຕຳມົວ. ແມ່ນ ເອົາເພິ່ນອອກມາ ອັນບອກເລີຍ ຢຸດ ເພິ່ນວ່າ ໄປ ເພິ່ນບອກ. ນີ້ແຫຼະ ມັນບໍ່ຕຳ ມັນກໍຕຳມົວກະເວັນອີກ ແຕ່ງລົດເບິດຢູ່ດອກ 4-5 ໝື່ນບາດ. ໂອ້ ໂຕບັກໃຫຍ່ຊ້ຳຕິ. ຈັກຊິເປັນງູໂລດແລ້ວ. ບໍ່ ງົວເຂົາບໍ່ເສຍດາຍເນາະ ຄັນມັນຕາຍຂະໜາດລົດເຮົາມັນຈະເພນະ. ບໍ່ ຄວາມໝາຍ ງົວບັກໃຫຍ່ໆໜຶ່ງ ແຕ່ຄັນຕຳກໍຢ້ານໝຸ່ນເຕີບ. ໝຸ່ນເບິດແຫຼະ ງົວຕ້ອງໃສ່ສີ່ຫ້າໂຕ. ຂ້າງ ມັນມາຂ້າງເບິ່ງນ້ອງບັດໄຊນັ່ງ ມັນບັງ ເບື້ອງຕາເບິ່ງນີ້ຢ້ານໝຸ່ນ. ຈອດຢູ່ເນາະ. ຕາ ຈອດບັງງົວ ເຮົາບັດບໍ່ເຫັນງົວບາດ. ອັນແຫຼະ ເພິ່ນວ່າ ໂຊກ ກໍຍັງດີຢູ່ເນາະ ຖືວ່າບໍ່ເປັນຫຍັງ ແຕ່ເຮົາມາກະຢ່າມັນ ຖືວ່າຕ່າງມາເຫັນປະສົບການ. ບາງເທື່ອມາຮອບສອງອາດຊິຈື່ທາງນີ້. ແມ່ນ. ມາຮຽນຮູ້ບໍ່? ເທື່ອລອດຕະລີ ລາງວັນທີໜຶ່ງ. ລາງວັນທີໜຶ່ງ ເທື່ອໄດ້ຂັບມາເອງ. ມາເບິ່ງທາງຊະ ວ່າຊັ້ນ. ແມ່ນ ເອົາງ່າຍໆ ມາເບິ່ງທາງ ພີ່ນ້ອງເອີຍ. ຢ້ານຂັບບໍ່ເປັນບໍ່? ຢ້ານມາບໍ່ເປັນໄດ໋ ສູ້ລະຖືກຂະໜາດນີ້ ສາວກຶມເພິ່ນພາມາແລ້ວກະ ຂ້ອຍຊິຂັບໃຫ້ດອກ ຄັນແນວວ່າຖືກລອດຕະລີລາງວັນທີໜຶ່ງເນາະ. ພໍໄດ້ອັນ ຂ້ອຍຊິເປັນໂຊເຟີຂັບໃຫ້ ບໍ່ຍາກ. ໂດຍ ຖືກໃຫ້ດີນີ້ກວ່າເນາະ. ຊື້ໄວ້ແລ້ວບໍ່ລະ? ບໍ່ໄດ້ຊື້. ພໍດີແຫຼະ ໄປຊື້ໄວ້ຢູ່ໝົດ. ເທື່ອມັນຖືກເດ້ ພໍໄດ້ລຸ້ນເນາະ. ພໍໄດ້ລຸ້ນໄດ໋. ຂ້ອຍບໍ່ຖືກໄດ້ລອດຕະລີ ຖືກເທື່ອໜຶ່ງວ່າບໍ່ຖືກ. ທີ່ວັນເສົາບໍ່ມັນອອກ ຫຼືວ່າວັນຫຍັງ ວັນທີ 1? ວັນທີ 1 ກະ ວັນເສົາບໍ່ ຫຼືວັນສຸກ? ວັນເສົາ. ເດືອນນີ້ມີ 31. ພໍດີວັນເສົາ. ວັນເສົາວັນທິດ. ມາວັນທິດອາດຊິໄດ້ຖືກ ວັນເສົາກະຫ້ວຍ. ພໍດີເລີຍຕິ. ເອົາ ແຕ່ເທວະດາເພິ່ນເບິ່ງເຮົາຢູ່ນີ້ນະ. ຊື້ປ້າຍລົດ ເອົາ ແລ້ວເອົາຄົນບວກໃສ່ມາ. ຄືນນີ້ FC ຖາມ ປ້າຍລົດກໍອອກດູ ຄືຍັງ 77 ນັ້ນແຫຼະ. ເລກອີ່ຫຍັງເກາະ? ເອົາເບິ່ງປີປາສາດ 777. ເລກຫຼິ້ນເດ້ເນາະ. 377 ອອກຕະຫຼອດ ຕັ້ງແຕ່ມື້ຊື້ມາແຕ່ມິດເລີຍ ອອກ 377 ເຮົາບໍ່ໄດ້ຊື້. ອອກ 377. ເຈົ້າຂອງລົດນີ້ບໍ່ເຄີຍຊື້. ບໍ່ມັກເລກນີ້ຫັ້ນນະ. ບໍ່ຖືກ ບໍ່ມັກ. ແຕ່ວ່າອອກອັນນີ້ຕະຫຼອດ ເຂົາເຈົ້າວ່າ ໂອ້ຍ ຄັນແມ່ນຜູ້ມັກຊື້ຫັ້ນຢ້ານຖືກ. ຖືກ ເອີ ຖືກ ແຕ່ຂ້ອຍບໍ່ຊື້ ຂ້ອຍບໍ່ມັກ ຂ້ອຍບໍ່ມີດວງປານໃດນະ ຂ້ອຍເລີຍບໍ່ຊື້. ບໍ່ ຄັນຊື້ກໍຢ້ານຖືກຢູ່ຈັກ ກໍລອງເບິ່ງດູຊະ ລອງເບິ່ງດູປ້າຍ ຈັກແລ້ວ ເພາະມັນຊື້ເລກມັນທຳມະດາເດ້ ຄົນເຮົາຕ້ອງດວງ. ເອົາລອດຕະລີ ບາງເທື່ອມັນຖືກບໍ່ ລາງວັນທີ 1 ກັບທີ 2 ກໍເອົາດອກ ທີ 2 ກໍພໍໄດ້ຈຸບ ພໍໄດ້ຈຸບຄ່າກິນຄ່າຢູ່ ນ້ຳໝົກນ້ຳມັນ. ຈັກມາຫຍັງຕິ? ທີ 2 ກໍເທົ່າໃດ ໄດ້ຈັກແສນ 2 ແສນບໍ່ ຫຼື ພານ້ອງບິວມາເບິ່ງຂອນແກ່ນ ພີ່ນ້ອງເນາະ. ມາເບິ່ງ ເຫັນແລ້ວບໍ່ ຂອນແກ່ນ ເພິ່ນເນາະ? ເຫັນແລ້ວ ໄດ້ນອນຄືນໜຶ່ງ. ຂອນແກ່ນແຂນກ່ອນ. ເປັນທາງບັກໃຫຍ່ຈົນ ແມ່ນບໍ່? ຈົນບໍ່ໄຫວເນາະ. ໄຮໂຊຂະໜາດ ຍັງບໍ່ໄຫວ. ເອົາໄປເລາະອັນທ່ຽວ ມັນກວ້າງເດ້. ລາວໄຮໂຊມາກ ລາວໄປກິນສະຫຼັດຜັກ ໄປຫ້າງ ມັນກວ້າງຫັ້ນນະ ຈົນເລາະບໍ່ທົ່ວເນາະ. ເລາະຊັ້ນດຽວກໍຍັງເມື່ອຍແລ້ວຕິ. ເອີ ໄປຫາແຕ່ກິນສະຫຼັດ ສະຫຼັດຜັກບໍ່ ເວົ້າກໍບໍ່ເປັນ. ໄປກິນຊິສເລີ ໄປກິນຊິສເລີ. ເວົ້າງ່າຍໆກໍມັນກໍແພງຫັ້ນແຫຼະຢູ່ຫັ້ນເນາະ ຊື່ກໍນັ້ນແຫຼະ ເພາະວ່າ ຢູ່ຫ້າງກໍແພງ ມັນເປັນອີກ ແບບ ກໍກິນຢູ່ ແພງ ກໍກິນໄດ້ ແຕ່ວ່າມັນ ເພາະວ່າມັນກິນໄດ້ເບິດທຸກຢ່າງ ແລ້ວກໍມັນມີອັນ ເຂົາເວົ້າອີ່ຫຍັງ ສະເຕັກບໍ່ນະ ສະເຕັກໄກ່ ສະເຕັກໝູ. ສະເຕັກໄກ່ ສະເຕັກໝູ. ນ້ອງບິວກິນອັນນັ້ນນະ ແລ້ວກໍ 200 ເນາະ 199. ກິນຫຍັງ? ໂດຍ ຈັກອີ່ສັງ ເປັນອາຫານຍີ່ປຸ່ນເນາະ ຢ່າຢູ່ 199 ຄັນຄືຢູ່ບ້ານເຮົາອີ່ມເບິດສາມສີ່ຄົນ ອັນນັ້ນຄົນດຽວກໍ ອັນນີ້ເຮົາກໍກິນນຳເຮົາ ຕອນເຮົາກິນກໍອີ່ມຄື ກັນເນາະ ເຮົາກິນລະຄຸ້ມ ມັນເປັນ ເພາະວ່າມັນຫຼາຍແນວແຮງຫັ້ນນະ ຂອງຫວານກໍມີຫັ້ນນະ ຄວາມໝາຍຫັ້ນນະ. ແຕ່ແບບມັນຄືຍຳ ເອົາອັນຫຍັງກໍຍຳສະຫຼັດກໍໄດ້ ແບບເຮົາກໍຕັກນ້ຳມັນເນາະ ມາຫວດຫັ້ນເດ້ ຜູ້ບໍ່ມັກຜັກແບບອື່ນຫັ້ນນະ ມັນມີຫຼາຍແນວ. ຕົວເພິ່ນຍຳໃຫ້ເຮົາກິນແລ້ວກໍແຊບຢູ່ໄດ໋ ຈັກມີຫຍັງເນາະ. ຍຳໂຕຈະບອກໃຫ້ຂ້ອຍຕັກຫັ້ນເດ້ວ່າແຊບເດ້ ໂຕນີ້ເອົາໄປກິນກໍແຊບ. ມັນເປັນສີສົ້ມໆຫັ້ນນະ. ມັກຢູ່ໂຕນັ້ນກໍ ມັນຍັງມີ ແບບໂຕນ້ຳຊຸບ ມັນມີແຕ່ນ້ຳຊຸບ ນ້ຳຕົ້ມຍຳນະ ຕົ້ມຍຳກຸ້ງນະ. ແຊບເດ້ ສີສົ້ມໆເນາະ. ອັນມື້ວານນີ້ມັນສີເຈັບໆຫົວແດ່ ກິນບັດຄືວ່າມີແຮງ ກໍເລີຍມີແຮງວ່າ ສີຮ້ອນໆ ບັດສົ້ມໆ. ກິນບັດແຊບ ມັນໄດ້ກິນຫຼາຍແນວເດ້. ບຸບເຟ ມັນແບບຄືບຸບເຟ ຄືເຈົ້າເວົ້າ ສະຫຼັດຜັກນະ ຄຸ້ມຢູ່ເຮົາກິນ ຄຸ້ມຢູ່ ມັນມີເນື້ອ ມັນມີເຂົ້າຄືກັນເນາະ ແບບໂຕມັນເຮົາສັ່ງກໍໄດ້ເນາະ ແບບມີເຂົ້າມີຫຍັງ ຄຳວ່າແບບວ່າຜູ້ຫິວເຂົ້າ ບໍ່ໄດ້ຫິວເຂົ້າວານນີ້. ໄປ ທາງເດີນທາງ ກັບບ້ານກັບຊ່ອງບັດນີ້ ໄປຮອດມຸກ ຈັກຊິຮອດຈັກໂມງເນາະ. ພຸ້ນແຫຼະ ເຖິງທ່ຽງ ປະມານທ່ຽງ 9 ໂມງເນາະ ອອກນີ້ເດີນີ້ 9 ໂມງນີ້ ຊິຮອດຈັກໂມງນີ້? ຮອດທ່ຽງ ຂາກັບມັນຊິໄວ ແປັບດຽວເນາະ. ເຮົາບໍ່ຈອດໃສເດ້ ເຮົາບໍ່ໄດ້ເຊັນບອກເຊັນບັດເດ້. 11 52 10 ໂມງທ່ຽງຫຼືບ່າຍນີ້ແຫຼະເນາະ ຮອດເນາະ. ປະມານນີ້ແຫຼະ 4 ຊົ່ວໂມງ 3 ຊົ່ວໂມງເຄິ່ງ. ທາງບ້ານເພິ່ນນີ້ແຫຼະ ທຸລຽນ ກິນທຸລຽນ 199 ໄປກິນທຸລຽນຢູ່ມຸກ ຊື້ມາກິນຢູ່ບ້ານຕິ ຊື້ມາກິນຢູ່ບ້ານ. ຊື້ເປັນໜ່ວຍເປັນໜ່ວຍໂລດ. ຢາກຢູ່ພີ່ນ້ອງເອີຍ. ເມືອຜ່າເອງ ເລືອກເອົາໜ່ວຍສຸກ ໆ. ບໍ່ ອັນເຂົາຈະຜ່າໃຫ້ຮຽບຮ້ອຍ ທາງເມືອມີ. ແມ່ນຫວາ ເອົາໂຕພໍດີກິນເລີຍເນາະ. ຂ້ອຍມັກກອບນອກນຸ້ມໃນຂ້ອຍ. ຂ້ອຍມັກບໍ່ກອບໄປຂ້ອຍ. ຂ້ອຍບໍ່ມັກໄດ້ສຸກຂ້ອຍ. ຂ້ອຍມັກສຸກ ມັນຈັ່ງແຊບ. ເຮົາກໍມັກອັນກອບນອກນຸ້ມໃນຄືກັນ. ແຕ່ວ່າເພິ່ນ ແມ່ນ້ອງມາໄຊເພິ່ນມັກອັນສຸກໆແດ່ ເລະໆແດ່ ກັບລູກສາວເພິ່ນ. ກັບລູກສາວມັກສຸກໆເດ້ ມັນກອບ ມັນຄືບໍ່ຄັກ ບໍ່ວ່າບໍ່ອັນນັ້ນປານໃດ. ກິນໄດ້ເບິດ ມັກໃຜມັກມັນນີ້. ກິນໄດ້ເບິດວ່າຊັ້ນຊະ ຂໍແຕ່ມີຫາ ນັ້ນຖືວ່າມີເງິນຊື້. ໂລໜຶ່ງ 130 140 ໄປຊື້ຢູ່ພຸ້ນແຫຼະ ເອົາເມືອຄົນລະຫົວລະຫົວ ລະໜ່ວຍລະໜ່ວຍ. ຜ່າແລ້ວກໍໄວ້ທາງຫຼັງບໍ່ໄດ້ ບັດເອົາເຂົ້າມາໃນອີກບໍ່ໄດ້ອີກ. ທາງຫຼັງຮັບບໍ່ໄດ້ບໍ່? ຄັນເອົາເຂົ້າ ຜ່າເອງບໍ່? ຄັນເອົາເຂົ້າມາທາງໃນກໍຕ້ອງ ທາງນີ້ກໍຕ້ອງອອກນອກ. ກັບເມືອ ກັບເມືອ. ຊິເອົາຄົນທາງໄວ້ນອກບໍ່? ຄົນໃນນອກ ເອົາອັນນັ້ນກິນໄວ້ໃນເນາະ. ໂອ້ຍ ຍັງກັບເມືອເລີຍນີ້. ເອົາໄວ້ນອກ ເອົາຄົນບໍ່ໄວ້ນອກ. ຄົນໄດ້ໄວ້ນອກ ເພື່ອລຽນແລະໄວ້ໃນ ໄຄແຕ່ບໍ່ໄຂ້ເນາະ. ແມ່ນ ໄຄແຕ່ດີເລີຍ. ເຈັບຄໍນິດໜ້ອຍ. ເຈັບຄໍກໍບໍ່ກິນນ້ຳເຢັນ. ບໍ່ ບໍ່ໄດ້ກິນ ກິນແຕ່ໂອໂລໂຊນເລີຍ. ຖ້າຢາກມານຳ ແລ້ວກໍຈົນໃສ່ສະໂລມຢູ່ກໍຈົນຖອດ ເຊົາແລ້ວ ເຊົາແລ້ວ. ເອົາສະໂລມກໍຊິເບິດເລີຍ. ເຂົາກໍຖອດ ຂອນແກ່ນຕິ ຂອນແກ່ນກັບຢາກມາເຝົ້າຊ່ອຍຫັ້ນແຫຼະ ເພິ່ນກະມາເບິ່ງຊ່ອຍ ເພາະວ່າ ນ້ຳກໍມີເດ້ປ້າ ຍັງວ່າຢາກນ້ຳລະລ້າງ ຍັງບໍ່ໄດ້ເກັບ ຍັງວ່າຢາກໃສ່ສະໂລມກໍຈົນເຊົາ ຈົນຖອດນ້ຳສະໂລມ ມາເບິ່ງແມ່ຍ່າ. ຢ້ານຍາກເນາະ ຢ້ານເຝົ້າຜູ້ດຽວເພິ່ນຍາກໄດ້ໄປຊື້ເອົາຢາເອົາຫຍັງ ແມ່ນເລີຍ ໄປເອົາຢາ ແລ່ນຢາແລ່ນ ແລ່ນພຸ້ນແລ່ນພີ້ ມັນກໍຊິເມື່ອຍ ເພາະວ່າໄງກະ ຮອດບໍ່ຈັກ ຊ້ຳບໍ່ຈັກໄດ້ ບໍ່ຈັກ. ແລ້ວກໍອີກຢ່າງວຽກເຮົາກໍ ມັນກໍພໍມີຄົນຈັບກ້ອງຈັບຫຍັງໃຫ້ ກັບປ້າບໍ່ພາມາກໍບໍ່ຮູ້ດອກ ກໍບໍ່ຮູ້ ມາເອງກໍເລໆເລໆ ບໍ່ ຈັກແມ່ນຫຍັງແມ່ນຢາ ຈັກຊິຖາມໃຜ ບໍ່ກ້າຮອດຊິຖາມຊ້ຳນະ. ເອີ ກໍແມ່ນຢູ່ ຖາມເຂົາກໍບໍ່ເວົ້າ ບໍ່ເວົ້າ ເຂົາບໍ່ຢາກແນະນຳປານໃດ ຈັກເຂົາເປັນຫຍັງ ເຂົາບໍ່ໄດ້ ຄັນເຮົາບໍ່ ເຮົາກໍຊິຮູ້ ຊະ ຊາຢູ່ຫັ້ນແຫຼະ ເຂົາກໍເວົ້າຢູ່ ແຕ່ເຮົາກໍ ຄັນເຮົາຊິໄປລໍ ຄືບອກແລ້ວ ໄປຕອນທ່ຽງເດ້ ບອກ ຄັນເຮົາປາກເຮົາບໍ່ຖາມ ເຮົາກໍຖ້າຢູ່ຫັ້ນແຫຼະ ເນາະ ຖ້າເສຍເວລາ ບັດນີ້ເຂົາ ຈັກແລ້ວ ມາຊ້ຳ ເປັນຂ້ອຍແຫຼະ ທີແລກຫາເພິ່ນແນະນຳວ່າໃຫ້ຖ້າອັນຕວດອັນຕອນທ່ຽງ ໝໍທົ່ວໄປ ແລ້ວບັດ ຊິມາບໍ່ມາ ເພິ່ນກໍຍັງ ເຂົ້າບໍ່ເຂົ້າ ອັນນັ້ນຢູ່ນະ. ກໍເລີຍວ່າ ເຮົາກໍເລີຍວ່າ ຖາມພ້ອມຜູ້ນີ້ ເພິ່ນກໍໄດ້ອັນນັ້ນບອກນັ້ນນີ້ ເລັກໆນ້ອຍໆເນາະ. ກໍເລີຍວ່າ ແລ້ວກໍເພິ່ນວ່າເພິ່ນຢຸດ 3 ວັນ ເຮົາກໍເລີຍວ່າຊິພາກັນກັບກ່ອນພີ່ນ້ອງເອີຍ. ກັບເມືອຕັ້ງຫຼັກ ເມືອຫາເງິນຫາຄຳ ຈັ່ງກັບມາໃໝ່. ຫົນທາງເພິ່ນດີຢູ່ເດ້ ມາໃໝ່ກະ ມັນ ມາໃໝ່ກະບໍ່ເປັນຫຍັງ ເປັນຫຍັງເອີຍ ເປັນຈັ່ງໃດ ປະມານວັນທິດບໍ່? ວັນທິດຕອນບ່າຍ ຕອນບ່າຍ ຕອນບ່າຍອອກມາຈາກ ບໍ່ໄດ້ ເຮົາໄດ້ກວດວັນຈັນເນາະ ມາຮອດນີ້ກະປະມານ 7-8 ໂມງກໍບໍ່ເປັນຫຍັງ ເຮົາກໍຈອງໂຮງແຮມໄວ້ ເຮົາກະໂທມາຈອງໂຮງແຮມໄວ້ແລ້ວ ເຮົາກະມາເຂົ້າໂຮງແຮມນອນເລີຍ ໝໍ ສະບາຍໃຈບາດ ມາພຽບພ້ອມເລີຍມື້ນະ ວັນທິດ. ເອົາ ວັນທິດເຈົ້າຂ້ອຍບໍ່ໄດ້ໄປອັນນັ້ນອີກບໍ່? ບໍ່ເປັນຫຍັງ ຂ້ອຍອອກ 12 ໂມງກໍອອກມາໂລດ. ບໍ່ໄດ້ຍາກ ຂ້ອຍບໍ່ຢູ່ເຫິງ ແຕ່ວ່າເມື່ອກີ້ນີ້ກໍຊິອອກມາຊ້ານະ ແຈກເຄື່ອງໃຫ້ເອື້ອຍຮັກ ກໍເລີຍບໍ່ໄດ້ຊ້າ. ຄັນວ່າວັນທິດບໍ່ວ່າງກໍວັນຈັນກໍມາກໍໄດ້ ວັນຈັນ ວັນຕຸ ວັນຄານຈັ່ງຕວດ. ບໍ່ ມາໂລດ ມາຕອນບ່າຍວັນທິດ ມັນຈະບໍ່ເສຍເວລາຂັບລົດ ເພາະວ່າຊ່ວງບ່າຍນະ ຄົນມັນກໍບໍ່ຫຼາຍດອກ ວັນທິດນະ ເຮົາຜ່ານມານະ. ແມ່ນ ເຮົາມາວັນຈັນມັນຄົນຫຼາຍ ຄືແບບມື້ວານນີ້ເຫັນບໍ່? ຕອນບ່າຍກໍຫຼາຍຄືກັນເນາະ ຕອນບ່າຍ ຫຼາຍ ວັນຈັນນະຄົນຫຼາຍ ຫຼາຍເບິດມື້ວ່າຊັ້ນຊະ. ເປັນໄປໄດ້ ດຽວຊິໃຫ້ເຂົາເຈົ້າລົງທະບຽນອັນພາສປອດໄວ້ ມາເຮົາຈັ່ງບໍ່ໄດ້ລໍຄິວ ເຮົາເຂົ້າມາໂລດ ສະບາຍ. ໄດ້ບໍ່? ໄດ້ ດຽວຊິໃຫ້ເຂົາເຈົ້າລົງໃຫ້ ຮູ້ຈັກຄົນຮູ້ຈັກກັນ. ວານນີ້ກໍມາຢືນລົງທະບຽນ ໃຄແຕ່ຄົນບໍ່ຫຼາຍເດ້ ບໍ່ລົງທະບຽນແຕ່ເກົ່າລະເຄິ່ງຊົ່ວໂມງຢູ່ຫັ້ນ. ເສຍເວລາເຂົ້າໄປອີກ. ຂະໜາດວ່າວາງແຜນການເດີນທາງດີແລ້ວຍັງ ແບບເຮົາລົງທະບຽນແບບໃດ ເຈົ້າ ເຂົາເວົ້າວ່າລົງທາງອອນລາຍ ອັນນີ້ແຫຼະ ໃຫ້ເຂົາລົງທາງອອນລາຍ ເຮົາບໍ່ຕ້ອງໄປຢືນລໍຢູ່ຫັ້ນເດ້ ມື້ວານມັນເສຍເວລາ. ອັນນີ້ຈະວ່າລົງທະບຽນກ່ອນໄດ໋ ໄດ້ຍິນເພິ່ນເວົ້າຫັ້ນນະ ເຮົາກໍບໍ່ຮູ້ ຮູ້ໄດ໋ ຈິງໆ ຈັກຊິລົງໃຫ້ຫຍັງ ມັນກະມີທ່າສ່ຳກັນນີ້ແຫຼະ. ອຸດອນທານີ ນະຄອນລາຊະສີມາ. ຄືນນີ້ FC ກໍໃຫ້ໄປນອນຢູ່ອຸດອນ ເພິ່ນເກງໃຈເພິ່ນຢ້ານ. ນອນເຮືອນ FC ນະ. ແມ່ນ ເພິ່ນຢູ່ເຢຍລະມັນ ເພິ່ນເພື່ອນເພິ່ນຢູ່ນີ້ ບໍ່ມີໃຜຢູ່ ໄປແນ່ສາວກຶ່ງວ່າ ໂອ້ ບໍ່ໄດ້ໄປເດີແມ່ໝອງ ໄປຂອບຄຸນຫຼາຍໆ ໄວ້ໂອກາດໜ້າ ເພາະວ່າມັນຢູ່ອີກຫຼາຍມື້ ທິດໜຶ່ງ ໂອ້ຍ ເປັນ 4-5 ມື້ ໝໍຊິມາ. ເພິ່ນຢູ່ ຍັງວ່າໄປຫຼິ້ນນຳເພິ່ນເນາະ. ແມ່ນ ເພິ່ນກໍຢູ່ເຢຍລະມັນ ເພິ່ນໂທມາຫຼິ້ນຄືນນີ້ ເພິ່ນກໍຊິຝາກເງິນມາໃຫ້ສາວກຶ່ງໄປຊ່ອຍເຂົາ ເຫັນບໍ່ ສາວກຶ່ງກໍຊ່ວງນີ້ນະ ແຕ່ກີ້ຫັ້ນບໍ່ໄດ້ເຮັດພີ່ນ້ອງເອີຍ ແຕ່ກີ້ບໍ່ໄດ້ເຮັດຊ່ອງ ແຕ່ວ່າຫຼັງໆນະມັນສະບຸນ ແບບວ່າເປັນຄ້າຍໆວ່າເຂົາກໍມີບຸນກັບເຮົາ ມັນກໍເລີຍຈອງກັນ ທັງທີ່ເຮົາກໍ ກ່ຽວມາ ເຮົາຢຸດແລ້ວ ເຮົາບໍ່ມີເວລາໄປຖ່າຍ ບັດໄປຖ່າຍພັດມີມັນຂຶ້ນ ແລ້ວເຂົາກໍໄປຫາເປັນສະພານບຸນໃຫ້. ມັນກໍຈຳເປັນ ເພິ່ນໃຊ້ ເຮົາກໍຕ້ອງໄປ ເພາະວ່າຂະໜາດຄົນເຂົາຢາກເຮັດ ເຂົາກໍບໍ່ມີວິວ ບັດເຮົາພັດບໍ່ໄດ້ຢາກຖ່າຍ ບັດມັນຂຶ້ນໄປ ເງິນເຂົາກໍໂອນມາໃຫ້ໄປສ້າງເຂົາ ເຮົາກໍຕ້ອງໄປ. ເປັນບຸນຫັ້ນແຫຼະ ບຸນເຮົາເຮັດຕໍ່ກັນວ່າຊັ້ນຊະ. ແມ່ນ ເຂົາ ມັນຫາກກ່ຽວຫາກັນ ມັນຫາກຊິເຮັດບຸນແຕ່ກີ້ ທັງທີ່ແບບບໍ່ໄດ້ຈັກກັນເລີຍເດ້. ແມ່ນ ແບບເອົາສາວກຶ່ມ ເອົາອັນນີ້ໄປໃຫ້ລາວແດ່ ກັບເຂົ້າ ຝາກເງິນມາ 100 ຫຼຽນ ເອົາໄປໃຫ້ກໍໄປໃຫ້ ວ່າໃກ້ໆກັນເດ້. ທາງນັ້ນໃກ້ໆຕະຫຼາດຫັ້ນແຫຼະ ມັນກໍເລີຍຈຳເປັນໄປໃຫ້ເຂົາ ໄປພັດ FC ພັດຈັກມາແຕ່ຊິໄດ້ບາດນີ້ ອີ່ຕົນລາວບັດມັນເລີຍຈຳເປັນບາດນີ້ ໂອ້ຍ ເລີຍເອົາເຮັດໄປ ທຳບຸນ ບໍ່ໄດ້ຢາກໄປຖ່າຍຄລິບ ບໍ່ໄດ້ຢາກ ແຕ່ວ່າມາພາເພິ່ນມານີ້ກະຕ້ອງໂຈະໄວ້ກ່ອນ ແລ້ວກະຜູ້ແລກເມືອ ຜູ້ແລກຈັ່ງຊິດຳເນີນການຕໍ່ ພໍດີຝົນຕົກແດ່. ໂດຍ ຄືວ່າເຫັນຕັ້ງຊ່ອງໃໝ່ບໍ່? ແມ່ນ ຊ່ອງໃໝ່ ຊ່ອງເກົ່າມັນ ຊ່ອງເກົ່າມັນເປັນແນວໃດ? ມັນມີບັນຫາຄືຫຼາຍໆຊ່ອງຫັ້ນແຫຼະ ມັນກໍບອກວ່າເຮັດຜິດກົດ ແຕ່ເຮົາກໍບໍ່ຈັກວ່າເຮັດຜິດຫຍັງເນາະ. ເຮົາກໍຄືວ່າເຮົາບໍ່ໄດ້ເຮັດຫຍັງ ຄິດວ່າ ຖາມບ່າວລາວ ອາດຈະວ່າເທື່ອເຈົ້າບໍ່ໄດ້ຖ່າຍຄລິບດຸ ມັນອາດຊິແບບຕັດ ກໍບໍ່ ຮູ້ ປິດບໍ່? ກໍເລີຍສ້າງໃໝ່. ກໍເລີຍສ້າງໃໝ່ ມັນຫາກດຽວຊິຜ່ານ ບໍ່ຈັກ ເຮັດໄປເລື້ອຍໆຫັ້ນແຫຼະ. ແຕ່ວ່າຜູ້ຕິດຕາມຜ່ານແລ້ວຊະ? ບໍ່ຜ່ານນະ ຫາກະໄດ້ 500-600 ໜຶ່ງ. ຫາກະຕັ້ງໄດ້ວານຊືນນີ້ແຫຼະ. ໂດຍ ກໍເລີຍແບບ ເອົາ ດຽວມັນຊິຜ່ານ ເຮັດໄປເລື້ອຍໆ ເພາະວ່າເຮົາກໍບໍ່ໄດ້ຄາດຫວັງດອກ ເຮົາເຮັດເພື່ອວ່າເຮົາຊ່ວຍເຫຼືອຄົນເນາະ. ໂດຍ ໄດ້ກໍບໍ່ໄດ້ກໍຢ່າເນາະ. ແມ່ນ ເຮົາບໍ່ໄດ້ອັນນັ້ນດອກ. ກໍເຮົາຢາກຊ່ອຍວ່າຊັ້ນຊະ. ແມ່ນ ແຕ່ກໍມີຢູ່ FC ເພິ່ນຫຼາຍ ເພິ່ນເຂົ້າມາຕິດຕາມ ກໍສ່ຳວ່າ ກໍສ່ຳ ແຕ່ວ່າຊ່ອງເກົ່າມັນກໍໂຫຼດຄລິບໄດ້ ແຕ່ມັນໂຄສະນາມັນກໍບໍ່ເຂົ້າບໍ່ຫຍັງ ເພາະວ່າ ບໍ່ໄດ້ເງິນຈາກໂຄສະນາ. ມັນບໍ່ໄດ້ຕົວເກົ່າ ມີແຕ່ສ້າງໃໝ່ເຮັດໃໝ່. ໂດຍ ກໍເອື້ອຍຮັກເພິ່ນວ່າ ຢູ່ອາເມລິກາທີ່ເພິ່ນເຄີຍສະໜັບສະໜູນນະ ເພິ່ນເຮັດໂລດ ເພິ່ນວ່າ ແບບເພິ່ນກໍໃຫ້ເປັນສະພານບຸນຕະຫຼອດນະ ກໍເລີຍເຮັດ ກໍເລີຍເຮັດໄປຫັ້ນແຫຼະ. ໂດຍ ຊື່ຊ່ອງໃໝ່ແນວໃດຊະ? ຂ້ອຍໃສ່ ຕະກີ້ວ່າຊິໃສ່ສາວກຶ່ມເຊໂນ ແລ້ວມັນຊ້ຳກັບຕົວເກົ່າ ແລ້ວມັນຖືກ ມັນບລັອກອີກ. ບອກເຂົາມີກໍເລີຍບອກ ໃສ່ຊື່ຫຍັງ ນາມສະກຸນຫຍັງ ອັນສາວກຶ່ມປາກຕະຫຼາດ ເອົ້າ ກູກໍບໍ່ໃສ່ ແລ້ວກໍປາກຕະຫຼາດ ມຶງກໍໃສ່ ກູໃສ່ປາກຕະຫຼາດມາບາດ. ໂອ້ ທີແລກວ່າພາມີກໍຊິມານຳກັນກັບສາວກຶ່ມແຫຼະ ເພາະເພິ່ນເຄີຍມາຢູ່ຂອນແກ່ນຕອນແມ່ມາຫາ ມາຫາໝໍນະ ແຕ່ວ່າເພິ່ນຄາວຽກ ເພິ່ນກໍໄປເປັນສະພານບຸນໃຫ້ແມ່ຮັກເພິ່ນກ່ອນ ກໍເລີຍບໍ່ໄດ້ມາ. ຊ່ອງສາວກຶມຝາກຕິດຕາມເນາະພີ່ນ້ອງ. ໂດຍ ສາວກຶມປັນສຸກເນາະ ເພາະວ່າຈັກສາວກຶມຊິໃສ່ຊື່ຫຍັງ ເພາະວ່າໂຕເກົ່ານັ້ນເຄີຍໃສ່ຊື່ສາວກຶມເຊໂນ ແລ້ວກໍມັນກໍຕອນແລກໆ ມັນກໍຄືວ່າເຊໂນມັນບໍ່ມັກ ແບບມັນບໍ່ແມ່ນ ມັນເປັນແບບ ຄວາມໝາຍມັນບໍ່ດີນະ ຄຳວ່າເຊໂນ ໂດຍ ກໍເລີຍປ່ຽນມາເປັນສາວກຶມໃຈສະຫວ່າງ ແລ້ວໂຕທີສອງ ແລ້ວມັນຕອນນີ້ມັນກໍຍັງຂໍອຸທອນຢູ່. ຕອນນັ້ນກໍ 50,000 ປາຍເລີຍ ແມ່ນ ຄະແນນວ່າມັນໄດ້ກໍໄດ້ ເພິ່ນວ່າ ຄັນບໍ່ໄດ້ກໍໄດ້ເຮັດໂຕໃໝ່ ແລ້ວໜ້າຊິໄດ້ຢູ່ ເພາະວ່າເຮົາບໍ່ເຄີຍຍື່ນອຸທອນເດ້. ແຕ່ວ່າຍັງບໍ່ເຄີຍເຮັດຜິດກົດຫຍັງຈັກເທື່ອ. ແມ່ນ ບໍ່ເຄີຍ ບໍ່ເຄີຍ. ແຕ່ມັນໜ້າຊິເປັນນຳມັນເບິດ ມັນເປັນເຮົາບໍ່ໄດ້ເຮັດເວລາບໍ່ ຫຼືຈັ່ງໃດ ຕ້ອງເບິ່ງກ່ອນ. ມັນໃຫ້ຍື່ນ ຈັກມັນໃຫ້ຫຍັງແຫຼະ ອັນໃຫ້ເຂົາເຈົ້າຕັ້ງໃຫ້ຢູ່ສະຫວັນນະ ລາວວ່າມັນໜ້າຊິໄດ້ຢູ່ຂອງເຈົ້າ ເພາະເຈົ້າບໍ່ເຄີຍຍື່ນອຸທອນ ລາວວ່າ ຂ້ອຍກໍເລີຍວ່າ ໂອເຄ ກໍເລີຍເຮັດຊ່ອງໃໝ່ຄ່ະ. ມັນກໍແລ້ວແຕ່ ຄະແນນວ່າຄືເຮົາເຄີຍເຫັນທີ່ວ່າຫຼາຍຊ່ອງຖືກປິດມາ ເພິ່ນກໍໃຊ້ເວລາປະມານ 3 ເດືອນ. 3 ເດືອນແລ້ວມັນກໍກັບມາຄືນ ກໍໄດ້ປົກກະຕິ. ອັນນີ້ມັນຂຽນໃນຫັ້ນວ່າປະມານຕວດສອບປະມານເດືອນໜຶ່ງ. ຄັນເດືອນໜຶ່ງກໍແມ່ນ ນັ້ນກໍໄຄຢູ່. ກໍເລີຍ ທີ່ຈິງມັນໃຫ້ເຮົາຢືນຢັນອີ່ຫຍັງໃນເມວ ແລ້ວຂ້ອຍເຮັດບໍ່ເປັນ ຂ້ອຍກໍປະ ເພາະຂ້ອຍບໍ່ໄດ້ເຮັດຊ່ອງເດ້. ຊ່ວງນັ້ນກໍກັບມາຂາຍອອນລາຍ ແລ້ວກໍເລີຍບໍ່ໄດ້ໄປຖ່າຍຄລິບໃສນະ. ໂດຍ ກໍເລີຍຕອນນີ້ກໍກັບມາເຮັດສາວກຶມປັນສຸກ ຄັນພີ່ນ້ອງເບິ່ງກໍຝາກຕິດຕາມນີ້ເນາະ. ໂດຍ ຊ່ອງໃໝ່ເນາະ. ແມ່ນໆ ກໍຕອນນີ້ກໍຊິສ້າງເຮືອນໃຫ້ເຂົາ ແລ້ວກໍເປັນສະພານບຸນໃຫ້ຫຼາຍຄົນນັ້ນແຫຼະ ເພາະວ່າ ໂດຍ ຫຼັງຈາກທີ່ເຂົາມາເຮັດແລ້ວ ກໍມີແຕ່ຜູ້ໃຫຍ່ເພິ່ນທັກມາຫາໃຫ້ໄປເຮັດນັ້ນໄປເຮັດນີ້ນະ ກໍເລີຍແບບ ກໍເລີຍຊິໄປໃຫ້ເພິ່ນ ບໍ່ເປັນຫຍັງ ເພາະວ່າຄືສາວກຶມກໍໄປເຮັດວຽກອິດສະຫຼະເນາະ ແບບຂາຍເຄື່ອງອອນລາຍແດ່ ແລ້ວກໍຖ່າຍຄລິບແດ່ ມັນກໍສາມາດເຮັດຄູ່ກັນໄດ້ພີ່ນ້ອງ. ໂດຍ ໄປເຮັດ ຈະເຮັດຫຍັງກໍເຮັດວ່າຊັ້ນຊະ. ແມ່ນ ຄືຈັ່ງເຮົາມາຂອນແກ່ນນີ້ ເຮົາກໍຖ່າຍຄລິບນຳໄດ້. ໂດຍ ເຮົາຢາກຂາຍເຄື່ອງ ເຮົາຂາຍໄປໃນມືຖືເຮົາຊີ້. ເພາະວ່າມັນຢູ່ໂຕແລ້ວເດ້ ເຮົາເຮັດມາກະປະມານປີໜຶ່ງແຫຼະ. ໂດຍ ມັນບໍ່ໄດ້ຍາກ ກໍເລີຍມັນຄູ່ກັນໄດ້ ແຕ່ວ່າເຮົາກໍບໍ່ໄດ້ວ່າ ເຮົາກໍບໍ່ໄດ້ເຕັມ ຖາມວ່າເຕັມເວລາບໍ່ ກໍຢູທູບເຄິ່ງໜຶ່ງ. ກໍ ແມ່ນ ມີເວລາກໍເຮັດເນາະ ຄັນເຮົາວ່າງໆ ເຮົາກໍຂາຍເຄື່ອງໄປນຳຊີ້ນະ. ຖ້າສົມມຸດວ່າເຮົາຊິເຮັດແຕ່ຢູທູບ ກໍມັນກໍບໍ່ກຸ້ມກິນ ເພາະວ່າມັນບໍ່ໄດ້ຫຼາຍ ຍອດວິວມັນກໍ 3-4 ພັນ ສົມມຸດວ່າ ໂດຍ ມັນບໍ່ແມ່ນຫຼັກໝື່ນຄືເຂົາ ມັນກໍເຮັດໄປພໍໄດ້ຄ່າກາຟົງກາແຟໄປຫັ້ນແຫຼະ ບໍ່ໄດ້ດີ. ໂດຍ ໂດຍ ໂອເຄ ມີແຕ່ສູ້ໆຫັ້ນແຫຼະເນາະ ຂໍໃຫ້ຊ່ອງຜ່ານໄວໆ ພີ່ນ້ອງເອີຍ. ແມ່ນ ເຮັດໄປເລີຍ ມັນຫາຊິຜ່ານ. ແມ່ນ ເລື້ອຍໆ ໄປຊະເນາະ ມີແຕ່ວ່າພຸ້ນແຫຼະ ເດີນທາງຕໍ່ ພີ່ນ້ອງເອີຍ ເຈີກັນເດີ ກັບບ້ານ ພີ່ນ້ອງເອີຍ. ນ້ອງເບວກັບ ເຈີກັນຢູ່ບ້ານເຮົາ ມຸກດາຫານພຸ້ນແຫຼະ ອີກ 200-300 ກິໂລພຸ້ນແຫຼະ. 200 ກິໂລ ບໍ່ຈັກກັນເນາະ. ໂດຍ ໄປຊື້ນີ້ບັດນີ້ຕິ ຊື້ເສື້ອ. ທາງນ້ອງເບວເພິ່ນວ່າຢາກໄດ້ຫຍັງເກາະ ເຈົ້າຊິໄປຊື້ ຜ້າເສື່ອ ເດ້ ຜ້າເສື່ອໃໝ່. ແມ່ນ ທີ່ນອນ ວ່າງ່າຍໆ ເພາະວ່າອັນນອນຢູ່ກໍເປັນຜ້າເສື່ອຫຍັງເກາະ ພັບເດ້ ລຸ້ນເກົ່າ ຍັດມື. ເປັນເສື້ອງິ້ວ. ແມ່ນ ເສື້ອງິ້ວ ນອນຍາກ ນອນຍາກເດ້ ຂອງມັນນ້ອຍເນາະ ແບບວ່າມັນ ແມ່ນ ນ້ອຍ ພິກໄປພິກມາກໍຍາກ ຕໍ່ກັນໄດ້ສອງເທື່ອ ກຳລັງກັບເລີຍ ຝົນຕົກລິນຊ້ຳ ນອນຍາກເດ້ ເພາະວ່າມັນມີໂຕຕ່ຳໂຕສູງ ຍັດບໍ່ຄືກັນເດ້ພີ່ນ້ອງເອີຍ. ເຮົາຊິໄປຊື້ຊະໃຫ້ມັນແລ້ວ ເຮົາຊິຊື້ມື້ໃດກໍຍັງບໍ່ໄດ້ຊື້ ເງິນເບິດປະຕະຫຼອດ. ຊື້ມາໄວ້ນີ້ແຫຼະ ມັນຈັ່ງບໍ່ໄດ້ຊື້ອີກ. ມີແຕ່ເສື້ອໝອນ ເພິ່ນບໍ່ໄດ້ແຖມເລີຍ. ຄືບໍ່ຊື້ເປັນຊຸດບໍ່? ສົມມຸດເຈົ້າຊື້ເສື້ອແລ້ວ ມັນກໍຊື້ມີຜ້າຫົ່ມ ມີສົບໝອນເດີ. ກໍໄດ້ ກໍຊື້ ຖ້າສົມມຸດເຈົ້າຊື້ເສື້ອ ເຈົ້າກໍຊື້ໝອນຂ້າງ ໝອນບູນສອງໜ່ວຍ ແລ້ວມັນກໍຊິເປັນຊຸດໃຫ້ເຈົ້າເລີຍ ເຈົ້າກໍເລືອກເອົາ ເຈົ້າຊິເອົາແບບໃດ. ໄປເບິ່ງ ໄປເບິ່ງຢູ່. ໂດຍ ໂດຍ ດຽວເບິ່ງກ່ອນຊະ. ມີຜ້າປູຜ້າຫຍັງເລີຍເນາະ. ໂດຍ ຫຼືຊິຊື້ບັດແຕ່ງງານພຸ້ນບໍ່? ອັນນີ້ເພິ່ນວ່າເພິ່ນຊິຊື້ອັນເສື້ອອັນນັ້ນຊີ້ນະ ເສື້ອໂຕ 6 ຟຸດນັ້ນນະ. ເອົາ ກໍໄດ້ວ່າຊື້ເສື້ອນັ້ນເລີຍ ບໍ່ເລີຍກັບ ດຽວເບິ່ງກ່ອນ. ຜ້າປູຜ້າຫຍັງ ເສື້ອໂຕໃຫຍ່ເລີຍເນາະ ກັບປູ. 6 ຟຸດນັ້ນແຫຼະວ່າໃຫຍ່ສຸດກະ ໃຫຍ່ສຸດບໍ່ 6 ຟຸດ? ແມ່ນ 6 ຟຸດໃຫຍ່ສຸດ. ຄຳຊື້ເສື້ອກໍຊື້ ພໍດີຕຽງເລີຍເນາະ ຊື້ພື້ນຫັ້ນນະ ພໍດີຕຽງ 2 ແມັດເລີຍ. ຕ່າງຫາກເຮົາກໍຊື້ເລີຍ. ພໍດີ ພໍດີນັ້ນແຫຼະ 6 ຟຸດ. ເພິ່ນ ຈັກຂີ້ຈັກພັນ ໃສ່ຕຽງຫັ້ນນະ. ໂອ້ ບໍ່ໄດ້ແພງດອກ ແລ້ວແຕ່ເຮົາ ຕຽງຫັ້ນ ບັດແລ້ວຈຶ່ງຊື້ຕຳຫຼັງຕຽງ ເອົາຜ້າເສື່ອກ່ອນ. ມັນມີແຕ່ລະຍີ່ຫໍ້ເນາະ ແບບວ່າເນາະ ແບບພໍດີໂຕ. ຄັນເກດແພງກະ 4-5 ພັນ. ເອົາໂຕແພງນີ້ຫັ້ນແຫຼະ ມັນຈັ່ງນອນຄັກຫັ້ນນະ. ເອົາເງິນນຳແມ່ມາເທົ່າໃດ? 5,000. ພໍຢູ່ດອກ. ພໍລາວກ່ອນ. ບໍ່ໄດ້ທີ່ນອນແລ້ວ ສະບໍ່ໄດ້ອັນນັ້ນແຫຼະ ປູຜ້າປູ. ຢ່າມັນອັນ ຫາສາດແລະປູກ່ອນ. ແມ່ນຍັງຢືມແມ່ມາບໍ່? ຢືມ. ຜູ້ຂໍໂລດ. ໂຕທຳມະດາກະ ຖ້າສົມມຸດວ່າ 5,000 ຄັນເຮົາບໍ່ເອົາແບບຍີ່ຫໍ້ກໍໄດ້ຢູ່ ແບບເປັນເບິດຊຸດນະ ປະມານວ່າ ເບິດຊຸດເລີຍ. ກະ ສົມມຸດວ່າຊື້ເສື້ອເນາະ ເສື້ອຈັກ 4,000 ຊະ 3,000 ເສື້ອ 3,000. ແຕ່ວ່າຂ້ອຍຊື້ເມື່ອຕອນເທົ່າໃດກໍ ຂ້ອຍ ຂ້ອຍຊື້ບັກໂໜງ ຄືນະຢູ່ໃດ ຄືໃຊ້ດີຢູ່ໃດ. ໄປເບິ່ງກ່ອນປະມານເທົ່າໃດວະ? ໄປເບິ່ງເອົາກ່ອນ ລາງເທື່ອເຮົາມັກເຮົາກໍເອົາ. ພໍດີແລ້ວໄປເບິ່ງກ່ອນ. ໂອເຄ ເພື່ອມັນມີລຸ້ນໃດແດ່ນະ. ຄືວ່າຊິເອົາເສື້ອອັນ ຊື້ຕໍ່ອີ່ແມ່ບໍ່ ໂຕເກົ່າຢູ່ເນາະ ເອົາເດ້. ໃຫ້ຟຣີເລີຍໂຕນັ້ນ. ປະຢັດງົບເດ້. ປະຢັດເນາະ. ໂອ້ ເອີຍເນາະ ມີ 3000 ກໍມີ. ໂອເຄ ໂອເຄ. ມີແຕ່ວ່າໄປເບິ່ງຢູ່ຫ້າງພຸ້ນແຫຼະ ແລ້ວຈຶ່ງວ່າກັນ. ຄືມາງົບປະຢັດ. ມັນມີຮ້ານຂາຍສົ່ງ ມັນບໍ່ແມ່ນຫ້າງ. ຕ້ອງຄ່ອຍພາໄປ. ເປັນຮ້ານຂາຍສົ່ງເນາະ. ແມ່ນ ຄັນຢູ່ຫ້າງມັນແພງ. ເອົາເຂົ້າຫ້າງຊິເປັນ. ໂດຍ ໂດຍ. ໂອເຄ ໄປເດີນທາງຕໍ່ຊະ. ປິດນີ້ເນາະ. ບໍ່ປິດດອກ ບ່າຍໂມງຮອດ. ຈົບຄລິບບໍ່? ເອົາຢ່າ. ໂດຍ ຈົບໂລດ. ຄັດຕະຫຼອດ ຄັດຕະຫຼອດ. ໄປທີ່ຈັ່ງວ່າກັນເດີພີ່ນ້ອງເດີ ເຈີກັນຢູ່ມຸກດາຫານພີ່ນ້ອງເອີຍ. ໄປ ສະບາຍດີ. ປິດແລ້ວວ່າວັດນັ້ນ.